ဒီယံဇကုမဧကယာဇဟရိသဝနောပထဝိပါဝသောတံတဏမသမိဟရိသဝနံပထဝိပါဝသံတေဇဂௌတာဝိဟရေမူဒီဝသံယေပြမနာဝိရကုသဗ္ဗရမေတေမေနမောတေသမံပါလယတုနမထုဗုဒ္ဓနာနမထုဗောဓိယနမောဝိဗုဒ္ဓနာနမောဝိမုတ်တိယဣမံသောပရိတံကတဝမောရစရတိဧသနာအပေတယံသက္ခုမဧကယဇဟိတဝနောပထဝိပါဝသောတံတဏမသမိဟရိသဝနံပထဝိပါဝသံတိဇဂௌတာဝိဟရေမူရတေယေယမနာဝရဟုသဗ္ဗရမေတိမေနမောတိသမံပါလယံတုနမထုဗုဒ္ဓနာနမထုဝရိယနမောယုတ်တနာနမောဝိမုတ်တိယဣမံသောပရိတံကတဝမောရောဝါသမကပယိဒီနေ့မှာတက္ကသိုလ်1393နေတော်လာပြီကျော်ကိုရဲ့ခရစ်တက္ကသိုလ်2017ဒီဇင်ဘာလ19ရက်တနင်္လာနေ့မနေ့ပိုင်း RNP လွတ်လပ်တဲ့အာရှပိုင်းရဲ့မြန်မာပိုင်းစီစဉ်ပြီးစတင်အတန်းပြည်ပါခင်ဗျာဒီနေ့မှာဒီနေ့စီစဉ်ကိုမြန်မာစံတော်ချိန်မနေ့9:00နာရီကနေ10:00နာရီထိ